ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཆོས་བརྗོད་དུ་སྔོན་དུ་བཏང་སྟེ་ད་མདང་ནང་ཙོགས་ལ་ཡང་ང་དང་ཨེ་ཀ་ན་ས་བཅད་པོ་ཞུ་ན། ང་དང་ད་གཞུང་དོན་དངོས་གཞི་ནང་ཡིན་ནོག། དེ་ནས་གཞུང་དོན་དངོས་གཞི་ནང་དེ་ནས་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ། ངེས་པ་རྙེད་ན་སྒྲུབ་པ་ལ་གདམས་ཚུལ་སྐོར་བོ་ཁག་ཁ་ཅིག་ཡོད་པའི་ནང་ད་མདང་ང་དང་ངེས་འབྱུང་གི་སྐོར་བོ་ཚར་ཚར་ཏེ་དེ་ནས་མདང་ང་དང་བྱང་ཆུབ་ཀྱི་སེམས་སི་སྐོར་ལ་དེ་ནང་བྱང་ཆུབ་ཀྱི་སེམས་སྐྱེ་ཚུལ་བོ་ལ་བྱང་ཆུབ་ཀྱི་སེམས་སྐྱེ་དགོས་པའི་རྒྱུ་མཚན་བྱང་ཆུབ་ཀྱི་སེམས་སྐྱེ་ཚུལ་དངོས་བྱང་ཆུབ་ཀྱི་སེམས་སྐྱེས་པའི་ཚད་ཟེར་ཏེ་དེ་ནང་དེ་ནས་ག་ཁྱེད་དེ་ན་ང་དང་ད་བྱང་ཆུབ་ཀྱི་སེམས་དེ་ནས་ག་སྐྱེ་ཚུལ་བི་ནང་ཡིན་ནོག། སོང་པ་སང་ན་ད་བྱང་ཆུབ་ཀྱི་སེམས་སྐྱེ་ཚུལ་བོ་ལ་འཇམ་མགོན་བླ་མ་ཙོང་ཁ་པ་ཆེན་པོས་ང་དང་ལམ་གཙོ་རྣམ་གསུམ་མི་རྩ་བའི་ནང་ཁྱེད་དེ་ན་དེ་རིང་དེ་ག་མདང་ནང་མང་ཆེ་ང་དང་ཤོ་ལོ་ཀ་རེ་རེ་མིན་ནི་ཡོང་བ་མེད་པིན། དེ་རིང་དེ་ག་ན་ང་དང་ཤོ་ལོ་ཀ་གཉིས་འདུག་ཧ་ལེ་ག་ཁྱེད་དེ་ན། ཤུགས་དྲག་ཆུ་བོ་བཞི་ཡི་རྒྱུན་གྱིས་ཁྱེར། ལྡོག་དཀའ་ལས་ཀྱི་འཆིང་བ་དམ་པོས་བསྡམས། བདག་འཛིན་ལྕགས་ཀྱི་དྲ་བའི་སྦུབས་སུ་ཚུད། མ་རིག་མུན་པའི་སྨག་ཆེན་ཀུན་ན་འཐིབས། མུ་མེད་སྲིད་པ་སྐྱེ་ཞིང་སྐྱེ་བ་རུ། སྡུག་བསྔལ་གསུམ་གྱིས་རྒྱུན་ཆད་མེད་པར་མནར། གནས་སྐབས་འདི་འདྲ་འགྱུར་བ་མང་རྣམས་ཀྱི། ངང་ཚུལ་བསམ་ན་སེམས་མཆོག་སྐྱེད་པར་མཛོད་ཟེར་ཏེ་གསུངས་འདུག་བ་ལེ། སོང་པ་སང་ན་ད་གོ་མའི་ཀ་ཁྱེད་དེ་ན་ང་དང་དེ་ནི་ད་དེ་ཀ་ན་ང་དང་རྡོག་རྡོག་པོ་ཅི་གསུངས་ཏེ་ནོག་ཟེར་ན་ག་ང་དང་རང་གཞན་སེམས་ཅན་ཚང་མ་འཁོར་བའི་ནང་འདུག་ག་ནས་སེམས་ཅན་ཚང་མ་ཁྱེད་དེ་ན་ང་དང་ད་བྱང་ཆུབ་ཀྱི་སེམས་སྐྱེ་ཟེར་རན་པོ་ཅིག་མདང་ནང་ཞུ་མཁན་ནང་ཙོགས་ལ་ག་ཁྱེད་དེ་ན་ང་དང་བྱང་ཆུབ་ཀྱི་སེམས་ཟེར་རན་པོ་ཅིག་དེ་ན་ང་དང་ཁྱེད་དེ་ན་ཁྱད་ཆོས་གཉིས་ཚང་དགོས་ས་ནོག། བྱང་ཆུབ་དོན་གཉེར་དང་གཞན་དོན་དོན་གཉེར་ཟེར་མཁན་པོ། གཞན་དོན་དོན་གཉེར་དང་བྱང་ཆུབ་དོན་གཉེར་ཟེར་ད་དོན་དག་ལ་ང་དང་ཅི་ཟེར་ཏེ་ནོག་ཟེར་ན་ག་འཁོར་བའི་ནང་སྡུག་བསྔལ་གྱི་འཁོར་བཞིན་པའི་དེ་སེམས་ཅན་ཚང་མ་སྡུག་བསྔལ་ཐར་ཅེས་སི་ཕི་ཡ་ང་རང་སངས་རྒྱས་ཀྱི་གོ་འཕང་ཐོབ་དགོས་འདུག་ཟེར་ཏེ་ནོག། ད་སེམས་བསྐྱེད་ཟེར་རན་པོ་འོ་དེ་ག་འགྲོ་བ་སེམས་ཅན་ཐམས་ཅད་སྡུག་བསྔལ་མེད་པའི་བདེ་སྐྱིད་ཕུན་སུམ་ཚོགས་པ་ཞིག་ག་བཀོད་ཅེས་སི་ཕི་ཡ་སངས་རྒྱས་ཀྱི་གོ་འཕང་ཐོབ་འདུག། ནམ་སང་ང་དང་ང་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་རན་པོ་ཅིག་སངས་རྒྱས་ཐོབ་ན་སྐྱིད་པོ་ཡོད་ཀྱག། རང་ང་སྡུག་བསྔལ་མེད་ཀྱག། རང་མང་སྟེ་སྐྱིད་པོ་ཡོང་ང་ནོག། དེ་སྐྱིད་པོ་སང་དོན་དུ་གཉེར་ཏེ་སངས་རྒྱས་སི་གོ་འཕང་ཐོབ་དགོས་ཤེས་འདུག་ཟེར་ཏེ་མ་ནོག། དག་ས་ཁྱེད་དེ་ནང་དེ་ང་རང་ཨིན་བ་བཀའ་དྲིན་ཆེན་མོ་ཨིན་ཀ་ནི་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ང་རང་ཨི་ཙམ་བཀའ་དྲིན་ཆེན་མོ་ཨིན་ནོག། ད་ཁོང་ང་ཨང་བ་ཅང་ཅོ་ཉན་ན་མི་ནུག། ད་བདེན་པ་གཞན་དོན་ཕུན་སུམ་ཚོགས་པ་ཞིག་དང་སེམས་ཅན་ཐམས་ཅད་ཀྱི་དོན་ཆ་ཚང་བ་ཞིག་དང་སེམས་ཅན་ཐམས་ཅད་བདེན་པ་བདེ་སྐྱིད་ཕུན་སུམ་ཚོགས་པ་ཕུན་ཚོགས་བདེ་བའི་རྒྱུར་ཡོང་ཅོ་ཉན་ཅེས་པོ་སུ་ལ་འདུག་ཟེར་ན། ཉན་རང་དགྲ་བཅོམ་པ་ངོ་ལ་མེད་ཀྱག། ད་དེ་ཚང་མ་ཡོད་མཁན་པོ་ཁྱེད་དེ་ན་སུ་ཡོད་དེ་ནོག་ཟེར་ན་སངས་རྒྱས་ལ་ཡོད་པ་སང་ན། འོ་ད་ནམ་ཞིག་ང་རང་སངས་རྒྱས་སི་གོ་འཕང་མི་ཐོབ་དེ་དེ་ཚུགས་པ་ད་སེམས་ཅན་ཐམས་ཅད་ཀྱི་དོན་རྣམ་པར་དག་པ་ཞིག་དང་མཐར་ཕྱིན་པ་ཞིག་དང་ཡང་དག་པ་ཞིག་དང་ཕུན་སུམ་ཚོགས་པ་ཞིག་ཅོ་ཉན་ཅ་མི་ནུག། དེ་ཕི་ཡ་ང་སངས་རྒྱས་ཀྱི་གོ་འཕང་ཐོབ་དགོས་ཤེས་འདུག་ཟེར་ཏེ་ང་དང་བྱང་ཆུབ་པོ་འོ་དོ་དོན་གྱུར། སོང་པ་སང་ན་ད་བྱང་ཆུབ་སེམས་བསྐྱེད། ད་འོ་ན་དེའོ་ཡོང་ང་ལ་ག་རང་གི་དེ་ནི་ག་དྲིན་ཅན་གྱི་མ་རྣམས་ཧ་ལེ་ག་སྡུག་བསྔལ་གྱི་མནར་ཚུལ་བོ་མ་བསམ་ན་ཁོང་ཚང་མ་དེ་བདེ་སྐྱིད་པོའི་གནས་པའི་ཀ་ང་དང་བཀོད་འདོད་པོ་ཡོང་ང་མ་ནོག་པ། དཔེར་ན་ག་ང་དང་རང་དེ་ནི་ནོ་ནོ་ལེ་ནོ་མོ་ལེ་ཞིག་གིས་དང་རང་ཨ་བ་ལེ་ན་ཨ་མ་ལེ་ག་སྡུག་བསྔལ་གྱི་ཡང་མེད་ན་ཁོང་དཀའ་ངལ་བར་དོ་ཡོད་མཁན་ཞིག་ཡོད་པ་ཧ་མ་གོ་ན་ཁོང་དེ་དཀའ་ངལ་བར་དོ་ལ་ཕིངས་ཏེ་ཡང་བདེ་སྐྱིད་ཕུན་སུམ་ཚོགས་པའི་གནས་ཤིག་ག་ཁྱེར་ངེས་ཁྱེར་ཤེས་སི་བསམ་བློ་འཁོར་ར་མི་ནོག་པ། གོ་མ་ཁོང་དཀའ་ངལ་བར་དོ་ཡོད་མཁན་པོ་ཧ་གོ་དགོས་ས་ནོག། འོ་ད་དེ་ན་ནང་ཙོགས་ལ་ང་དང་སང་ག་འཁོར་བའི་ནང་གནས་པའི་སེམས་ཅན་ཐམས་ཅད་ཀྱི་སྡུག་བསྔལ་གྱི་མནར་ཚུལ་བོ་བསམ་སྟེ་དེ་སྡུག་བསྔལ་གྱི་མནར་ཚུལ་བོ་ང་དང་མཐོང་སྟེ་དེ་སྡུག་བསྔལ་གྱི་མནར་ཚུལ་དེ་སྡུག་བསྔལ་ཚང་མ་ལ་བྲལ་འདོད་ཀྱི་བློ་སྐྱེས་ཏེ་ཡང་མེད་ན་དེ་སྡུག་བསྔལ་ཚང་མ་སྤངས་པས་དེ་སྡུག་བསྔལ་ཚང་མ་ལ་ཐར་ཏེ་སངས་རྒྱས་སི་གོ་འཕང་བཀོད་དགོས་ཤེས་འདུག་ཟེར་ཏེ་བསམ་བློ་འཁོར་ཅེས་པོ་ལ་ང་དང་ད་བྱང་ཆུབ་དོན་གཉེར་དང་ག་གཞན་དོན་དོན་གཉེར་ཧ་ལེ། མདོར་བསྡུ་ན་བྱང་ཆུབ་དོན་གཉེར་ཟེར་པོ་ཅིག་རང་སངས་རྒྱས་ཀྱི་གོ་འཕང་ཐོབ་དགོས་འདུག། བྱང་ཆུབ་ཟེར་པོ་ང་དང་བྱང་ཆུབ་ཟེར་པོ་དང་བླ་ན་མེད་པའི་བྱང་ཆུབ་ཟེར་མཁན་པོ་སངས་རྒྱས་སི་གོ་འཕང་། ཅི་ཕི་ཡ་ཟེར་ན་གཞན་དོན་དུ། གཞན་དོན་ཅི་ཟེར་ན་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དག་ས་འཁོར་བའི་ནང་སྡུག་བསྔལ་དཔག་ཏུ་མེད་པ་མྱོང་ངིན་འཇུག་འདུག་འདུག། དེ་སྡུག་བསྔལ་ཚང་མ་ལ་ཐར་ཅེས་སི་དོན་དག་ལ་ཟེར་ཏེ། སོང་ང་སྐྱོད་ད་ལེ། ད་སོང་པ་སང་ན་དག་ས་ང་ཏང་རྩ་བའི་ནང་ཁེ་ཏེ་ན་ཤུགས་དྲག་ཆུ་བོ་བཞིའི་རྒྱུན་གྱིས་ཁྱེར་ཟེར་པོ་ཅིག་ད་སེམས་ཅན་ཚང་མ་སྡུག་བསྔལ་གྱི་མནར་ཚུལ་བོ་ཨེ་ནི་ག་ཟུག་ག་ཟུག་གི་མནར་འདུག་ཟེར་ན་ད་འོ་དེ་གནས་སྟངས་པོ་ཧ་གོ་ཅེས་སི་ཕི་ཡ་ཨེ་ནི་སེམས་ཅན་འཁོར་བའི་ནང་འཁོར་ཚུལ་བོ་ཁེ་ཏེ་ན་ཨི་ཀ་ན་དག་ས་གསལ་པོ་བཅོས་ཏེ་གསུངས་ཏེ་ནོག་ད། ད་ཤུགས་དྲག་ཆུ་བོ་བཞིའི་རྒྱུན་གྱིས་ཁྱེར་ཟེར་པོ་ཅིག་དག་ས་ང་ཏང་འཁོར་བའི་ནང་གནས་པའི་སེམས་ཅན་ཚང་མ་ཨེ་ནི་ཆུ་བོ་བཞི་ཟེར་པོ་ཅིག་རྒྱུ་དུས་ཀྱི་དེ་ནས་ཆུ་བོ་བཞི་དང་འབྲས་དུས་ཀྱི་ཆུ་བོ་བཞི་ཟེར་རོ། རྒྱུ་དུས་ཀྱི་ཆུ་བོ་བཞི་བོ་ཅི་ནོག་ཟེར་ན། ཨེ་ནི་ང་ཏང་འདོད་པའི་ཆུ་བོ། ལྟ་བའི་ཆུ་བོ། སྲིད་པའི་ཆུ་བོ། མ་རིག་པའི་ཆུ་བོ་ཟེར་རོ། ད་འོ་དེ་བཞི་པོ་རྒྱུ་བྱས་ཏེ་ན་ཨེ་ནི་ང་ཏང་དག་ས་ད་དུས་རྒྱུན་རང་ན་ང་ཏང་རྒྱུན་མ་ཆད་པ་ཧ་ལེ་ག་ཁེ་ཏེ་ན་སྐྱེ་བ་རྒ་བ་ན་བ་འཆི་བ། དཔེར་ན་ག་ཁེ་ཏེ་ན་ཨེ་ནི་ཆུ་མ་ན་ང་ཏང་གཙང་པོ་ཆེན་མོ་རྒྱུག་ཆུ་ཙོགས་ཨེ་ནི་ཆེན་མོ་མང་པོ་ཡོངས་ཏེ་དེ་ཚང་མ་འཛོམས་ཏེ་ན་མ་ཆུ་ཤུགས་དྲག་པོ་ཆེ་ཁྱེར་ཡོད་པ་སང་ན། འོ་དེ་ཆུ་ང་ཏང་མི་ཞིག་ཁུར་ཏེ་ཁྱེར་མཁན་ནང་ཙོགས་ལ་དག་ས་ང་ཏང་སྐྱེས་པ་ན་མ་ཤི་ཚུགས་པ་ཡང་མེད་ན་འཁོར་བའི་ནང་འདུག་ཕྱིན་ཆད་ལ་ཨེ་ནི་སྐྱེ་བ་རྒ་བ་ན་བ་འཆི་བ་ཡང་སྐྱེ་བ་རྒ་བ་ན་བ་འཆི་བ་ཡང་སྐྱེ་བ་རྒ་བ་མ་ན་ཆུ་མ་ན་རྒྱུན་མ་ཆད་པ། ཁུར་ཏེ་ཁྱེར་མཁན་ནང་ཙོགས་ལ་ང་ཏང་སྐྱེ་རྒ་ན་འཆི་སྡུག་བསྔལ་ཡི་རྒྱུན་མ་ཆད་པ་མྱོང་ཡིན་ཅིག་འདུག། ཡིན་ན་ཡང་ཨེ་ནི་ཆུ་ཁྱེར་བ་ཙམ་གྱིས་ད་དེ་ཙམ་ཞིག་ཨ་ཟུག་མི་ནུག། དེ་ན་ཐར་ཅེས་སི་གོ་སྐབས་ཡོད་ཀྱག་ད། ཡིན་ན་ཡང་དག་ས་ང་ཏང་ཆུ་ཁྱེར་ཙ་ན་ཨེ་ནི་ཆུའི་ནང་ཆུ་ཨི་ཟུག་མ་ན་ཆུ་རྒྱུག་ཆུ་བཙོག་པོ་མ་ན་ཨ་ཟུག་ཤུགས་ཅན་ཅིག་གིས་ཁྱེར་ར་མ་ཟད་དེའང་པ་ཐག་པས་བསྡམས་ཏེ། ཧ་ལེ། ལྡོག་ཀ་ལས་ཀྱི་འཆིང་བ་དམ་པོས་བསྡམས་ཏེ་ཐག་པས་བསྡམས་ཏེ་ཁྱེར་མཁན་ནང་ཙོགས་ལ་ང་ཏང་ཨེ་ནི་ལས་ཀྱི། ཧ་ལེ། ཨིན་ན་ཟུག་གི་ཆུས་ཁྱེར་ན་ང་ཏང་ཡམ་དོན་ལ་ཡང་ལག་པ་བག་པ་འཐམས་ཏེ་ཅི་དོང་བ་འཐམས་ཏེ་ཡང་ང་ཏང་ཆུ་ན་བིང་ཉན་ཅེས་ཤིག་གོ་སྐབས་ཅིག་ཡོད་ཀྱག་ད། གལ་ཏེ་ཆུ་ན་ཁྱེར་མཁན་ནི་མི་ཞིག་ཡིན་ན་ཐག་པས་བསྡམས་ཏེ་ཡོད་ན་ཁོ་དེ་ཙམ་ཞིག་བིང་ཉན་ཅེས་ཤིག་གོ་སྐབས་མེད་མཁན་ནང་ཙོགས་ལ་དག་ས་ང་ཏང་སྐྱེ་རྒ་ན་འཆི་སྡུག་བསྔལ་མྱང་མ་ཟད་དེ་ན་ཡང་ཨེ་ནི་ལས་ཀྱི་དབང་གིས། ཧ་ལེ། ལས་ཀྱི་དབང་ཟེར་རང་རང་དབང་ཅང་མེད་པ། ཨེ་ནི་འདི་སྡུག་བསྔལ་པོ་ང་དགོས་ཤེས་མི་ནུག་ཟེར་ན་ཡང་ཁོ་ལས་ཀྱི་དབང་གིས་ཡོང་ཅེས། འདི་བདེ་བ་བོ་ཁེ་ཏེ་ན་ང་དགོས་ཤེས་རག་བསམ་ན་ཡང་ཁོ་ལས་ཀྱི་དབང་གིས་ང་ཏང་མི་ཡོང་ཅེས། སོང་པ་སང་ན་རང་དབང་ཆ་ཅང་མེད་མཁན་ག་མི་ཞིག་ཆུས་ཁྱེར་ན་རང་ཐག་པ་བསྡམས་ཏེ་ཡོད་ན་ཨེ་ནི་རང་དེ་ངོ་ཞེ་ལག་པ་འཐམས་ཟིན་ཟེར་ན་འཐམས་ཉན་ཅེས་མེད་མཁན། ལྡོག་ཀ་ལས་ཀྱི་འཆིང་བ་དམ་པོས་བསྡམས། ད་དེ་ཐག་པ་བསྡམས་ཏེ་ཡོད་ན་ཡང་ཐག་པ་ཡང་ང་ཏང་ཨ་ངོ་ང་ཤུགས་ཙ་པིག་བརྒྱབ་ན་ཐག་པ་འགྲོལ་ཅེས་ན་ཡང་ཐག་པ་རྡོ་བ་ཅི་དོང་བཅད་ཉན་ཅེས་སི་གོ་སྐབས་ཡོད་ཀྱག་ད། དག་ས་ང་ཏང་ཁེ་ཏེ་ན་དོའང་མི་འདུག་ཟེར་ཏེ་ནོག། ག་ཁེ་ཏེ་ན་དེ་ཐག་པས་བསྡམས་མ་ཟད་ཨེ་ནི་ད་རུང་དེ་ལྕགས་དྲའི་ནང་སྐར་ཏེ་ཨེ་ནི་ཐག་པས་བསྡམས་ཏེ་ཆུས་ཁྱེར་མཁན་ཅིག་ཡིན་ན་ད་ད་རུང་ཡང་དེ་ནི་མ་ན་ཁོ་ཐར་ཅེས་སི་གོ་སྐབས་མེད་པ་སང་ན་ད་དེ་ན་ཙོགས་ལ་ང་ཏང་དེ་ཚས་པོ་ལ་ཁེ་ཏེ་ན་ལྕགས་ཀྱི་དྲ་བའི་ཚས་པོ་ལ་ཁེ་ཏེ་ན་གང་ཟག་གི་བདག་འཛིན་དང་ཆོས་ཀྱི་བདག་འཛིན་དང་རང་གཅེས་འཛིན་སོགས་ཀྱི་ཨེ་ནི་དྲ་བའི་ནང་ང་ཚུད་དེ་ད་དེ་ཚང་མ་ཁེ་ཏེ་ན་དག་ས་ང་ཏང་ཡོད་དེ་ནོག་ལེ། སོང་པ་སང་ན་བདག་འཛིན་ལྕགས་ཀྱི་དྲ་བའི་ཨེ་ནི་སྦུབས་སུ་ཚུད། ད་དེའང་ཧ་ལེ་ག་ལྕགས་སི་དྲ་བའི་ནང་ཐག་པས་བསྡམས་སེ་ལྕགས་ཀྱི་དྲ་བའི་ནང་བརྒྱངས་ཏེ་ཆུས་ཁྱེར་མཁན་ནི་མི་ཞིག་ཡིན་ན། ད་བདེན་པ་དེ་ཆུ་ནང་ང་ཏང་ཁྱེར་ཐར་ཅེས་ལ་མ་དཀགས་པོ་ཡིན་མཁན་ནང་ཙོགས་ལ་དག་ས་ང་ཏང་ཚང་མ་ཁེ་ཏེ་ན་འཁོར་བའི་ནང་འཁོར་ཙ་ན་ཨེ་ནི་བདག་འཛིན་གྱི་ལྕགས་ཀྱི་དྲ་བའི་ནང་བརྒྱངས་ཏེ། དེའང་ཐག་པ་བསྡམས་ཏེ་དེའང་ཆུ་བོ་ཁེ་ཏེ་ན་བདེན་པ་ཆུ་བོ་ཧ་ཅང་རྒྱུག་ཆུ་དཔེ་ཤུགས་ཆེན་མོ་ཡིན་མཁན་ཅིག་འོ་ཟུག་ཞིག་གིས་ཨེ་ནི་ག་ཁྱེར་འདུག་ཧ་ལེ། བདག་འཛིན་ལྕགས་ཀྱི་དྲ་བའི་སྦུབས་སུ་ཚུད། ཨེ་ནི་དེའང་ཁེ་ཏེ་ན་ད་ཉི་མ་ཙོགས་ཤིག་ཡིན་ན་ཡང་འགྲོགས་པ་ཧ་ལེ་ག་ཏང་ཨ་ངོ་ཡིན་བ་ཀུ་ཅོ་བུ་ཅོ་བཏང་སྟེ་ཡང་ཡམ་དོན་ན་མི་རེས་ང་ཏང་ཐར་ཅེས་སི་གོ་སྐབས་ཅིག་ཡོད་ཀྱག་ད། ཨེ་ནི་མཚན་མོའི་གུང་ང་པད་མ་ན་མཚན་ནི་ཁེ་ཏེ་ན་མཚན་ནི་དཀྱིལ་ལ་ཨེ་ནི་མུན་དིག་ཡིན་ནའང་སོང་པ་སང་ན་ཡམ་དོན་ལ་མི་བི་ཡ་ཚོར་ཚ་བོར་ཚ་ཅང་མེད་ན་ད་ད་རུང་ཡང་ཐར་ཅེས་སི་གོ་སྐབས་མེད་མཁན་ནང་ཙོགས་ལ་ཨེ་ནི་ག་ཁེ་ཏེ་ན་ཧ་ལེ་མ་རིག་མུན་པས་ཨེ་ནི་སྨག་ཆེན་ཀུན་ན་འཐིབས་ཟེར་འདུག་ཧ་ལེ། འོ་དེ་ན་ཙོགས་ལ་ད་དེ་འོ་ན་ཁེ་ཏེ་ན་ང་ཏང་དེ་ནི་བདེན་པ་མ་རིག་པས་ག་ན་ཅི་ཡོད་ཅི་ཡིན་ག་བདག་འཛིན་སྤང་བྱ་ཡིན་ཨེ་ནི་ག་བླང་དོར་གྱི་ན་རྣམ་གཞག་ཚང་མ་ག་ཟུག་ཞིག་ཅོ་དགོས་ཤེས་དེ་ཚང་མ་ཁེ་ཏེ་ན་ཅང་ཧ་མ་གོ་བ། འོ་མཚན་མོ་མུན་དིག་གི་དཀྱིལ་ལ་ཨེ་ནི་ཁྱེར་ན་ཁོ་ཡམ་དོན་ལ་མི་ཡོད་མེད་ཧ་གོ་བ་མེད་ནོག། ག་རུ་སླེབས་ཏེ་ག་ངོ་ཞིག་སླེབས་ཏེ་སུ་ཡོད་ཅི་ཀུ་ཅོ་བཏང་ན་ཅང་ཧ་མ་གོ་མཁན་ཙོགས་ལ་འོ་ང་ཏང་ཚང་མ་མ་རིག་པས་བདེན་པ་འཐིབས་ཏེ་ཨེ་ནི་མ་རིག་པའི་གཞན་དབང་དུ་སོང་པ་སང་ན་ཨེ་ནི་ད་མི་འདྲ་མི་འདྲ་རེ་ཨེ་ནི་འོ་ཟུག་གི་སྡུག་བསྔལ་མྱོང་ཅེས། མ་རིག་མུན་པས་སྨག་ཆེན་ཀུན་ན་འཐིབས། འོ་ན་ད་དེའུ་ཁྱེར་ཅེས་པོ་ཁེ་ཏེ་ན་ཨེ་ནི་ཙམ་ཞིག་ཚུགས་པ་ཁྱེར་འདུག། དེ་ནི་ཟླ་གཅིག་ཁྱེར་འདུག་ག་ཨེ་ནི་ག་ཁྱེར་བ་པོ་ཅིག་ད་དེའུའང་ཁེ་ཏེ་ན་ཨེ་ནི་པ་ང་དང་ཁེ་ཏེ་ན་མུ་མེད་སྲིད་པ་སྐྱེ་ཞིང་སྐྱེ་བ་རུ་ཟེར་པོ་ཅིག། འོ་དེ་ནི་སྲིད་པ་འཁོར་བའི་རྒྱ་མཚོའི་ནང་དེའུའང་རྒྱ་མཚོའི་ནང་ཁྱེར་པོ་ཅིག་ཨེ་ནི་རྒྱ་མཚོ་ལ་མཐའ་མེད་ག་ནོག་ལེ། མུ་མེད་པ་མཐའ་མེད་པ་མུ་མེད་པ་ཟེར་ན་ཨི་ཙམ་ཞིག་ཡོད་ཀྱག་ཨི་ཙམ་ཞིག་ཚུགས་པ་ཡིན་ནོག་ཟེར་མཁན་པོའང་མེད་ཅེས། འོ་ཁེ་ཏེ་ན་མུ་མེད་པ་ཨེ་ནི་པད་སྲིད་པ་ན་སྲིད་པ་འཁོར་བ་ན་འཁོར་བ་ཨེ་ནི་ང་དང་འཁོར་བའི་སྡུག་བསྔལ་ཡིན་ན་ཁེ་ཏེ་ན་མྱང་ཡིན་ཅིག་མྱོང་ཡིན་ཅིག་ཡོངས་ཏེ་ནོག་ཟེར་ཏེ་ནོག། སོང་པ་སང་ན་ད་དག་ས་ང་དང་ཨི་ཀ་ན་ཅི་སོང་ལེ། ཨ་ལེ་ཤུགས་དྲག་ཆུ་བོ་བཞིའི་རྒྱུན་གྱིས་ཁྱེར། ལྡོག་ཀ་ལས་ཀྱི་འཆིང་བ་དམ་པོས་བསྡམས། བདག་འཛིན་ལྕགས་ཀྱི་དྲ་བའི་སྦུབས་སུ་ཚུད། མ་རིག་མུན་པའི་སྨག་ཆེན་ཀུན་ན་འཐིབས། ད་དེ་རིང་ང་དང་ཨི་ཀ་ན་དུས་ཚོད་མང་སྟེ་མི་ནུག། ཨེ་ནི་ཡ་ག་ཚིག་གཉིས་ཀ་ཞུ་ཡིན་བསམ་ཨེ་ནི་ཞུ་ཅེས་མི་ཆའོ། ཨེ་ནི་གཅིག་པོ་ང་དང་ཐོ་རས་ཞུ་ཅེས་ཡིན། སོང་པ་སང་ན་ད་མ་རིག་མུན་པའི་སྨག་ཆེན་ཀུན་ན་འཐིབས། ཧ་ལེ་མ་རིག་མུན་པའི་སྨག་ཆེན་ཀུན་ན་འཐིབས་ཟེར་མཁན་པོ་ང་དང་ཨི་ཀ་ན་ཞུས་ཏེ་ཡོངས་ཏེ་ནོག། ད་སོང་པ་སང་ན་ཨེ་ནི་དག་ས་ང་དང་ཤོ་ལོ་ཀ་གཅིག་པོ་ཁེ་ཏེ་ན་ད་དོན་དག་དངོས་པོའི་གནས་ཚུལ་ལ་ཨེ་ནི་ང་དང་འགྲོ་བ་སེམས་ཅན་རང་གཞན་སུ་དང་སུ་ཞིག་ཡིན་ན་འཁོར་བའི་ནང་འཁོར་ཙ་ན་ཨེ་ནི་བདེན་པ་ང་དང་དཔེ་ལ་ཅི་བོར་ཏེ་འདུག་ཟེར་ན་ཨེ་ནི་ལྕགས་ཀྱི་དྲ་བའི་ནང་ཐག་པ་བསྡམས་ཏེ་ཨེ་ནི་མཚན་ནི་དཀྱིལ་ཅིག་ག་ཨེ་ནི་མ་ན་ཆུ་ཤུགས་ཆེན་མོ་ཞིག་ཡིན་ན་མི་ཞིག་གིས་ཁྱེར་རེད་ན་ཨེ་ནི་དེའོ་ཐར་ཅེས་སི་གོ་སྐབས་མ་དཀགས་པོ་ཡོད་མཁན་ནང་ཙོགས་ལ་ང་དང་ཚང་མ་ཡང་དག་ས་འཁོར་བའི་ནང་འཁོར་ཙ་ན་ཨེ་ནི་མགོ་མེད་ཀ་བླང་དོར་གྱི་གནས་ཅང་མ་ཤེས་པ་སང་ན་ང་དང་མ་རིག་པའི་མུན་པས་ཀུན་ན་འཐིབས། ཨེ་ནི་དེ་འཐིབས་མཁན་ནང་ཙོགས་ལ་ཨེ་ནི་བདག་འཛིན་དང་གང་ཟག་བདག་འཛིན་དང་ཆོས་ཀྱི་བདག་འཛིན་གྱི་ལྕགས་ཀྱི་དྲ་བའི་ནང་བརྒྱངས་མཁན་ནང་ཙོགས་ལ་འོ་དེ་ནང་ཆུད། དེ་ཆུད་ད་མ་ཟད་ཨེ་ནི་ལས་ཀྱིས་ག་ཁེ་ཏེ་ན་རང་རང་དབང་མེད་མཁན་ཙོགས་ལ་ཐག་པ་བསྡམས་མཁན་ནང་ཙོགས་ལ་ཨེ་ནི་ལས་ཀྱིས་ཁེ་ཏེ་ན་ང་དང་ཨེ་ནི་ག་སྡུག་བསྔལ་དགོས་ཤེས་ན་མི་དགོས་རང་དབང་ཅང་མེད་པ་ཁོ་རང་རང་བཞིན་གྱིས་བསྡམས་ཏེ་འདུག། མདོར་བསྡུ་ན་ང་དང་འགུལ་ཅེས་མེད་མཁན་ཅོས། སོང་པ་སང་ན་ཨེ་ནི་དེ་ན་ནང་ཙོགས་ལ་མཉམ་པོ་མཉམ་པོ་ང་དང་ཨེ་ནི་དུས་རྒྱུན་ན་དཔེར་ན་དག་ས་ང་དང་ཨེ་ནི་ཉི་མ་རེ་རེ་ནང་རེ་རེ་སྐར་མ་རེ་རེ་ནང་རེ་རེ་ལ་ཨེ་ནི་ང་དང་དཔེར་ན་རྒ་ཤེས་པོ་ང་དང་དེ་ན་ཡོང་བ་ཅིག་དང་ཡོད་དེ་ནོག། དེ་ན་ཙོགས་ལ་ཤི་ཅེས་པོའང་ཁོ་ནམ་ཡོང་ནམ་མི་ཡོང་། དེ་ན་ཙོགས་ལ་ང་དང་སྐྱེ་བའི་སྡུག་བསྔལ་རྒ་བའི་སྡུག་བསྔལ་ན་བའི་སྡུག་བསྔལ་འཆི་བའི་སྡུག་བསྔལ་ངོ་ཁེ་ཏེ་ན་དུས་རྒྱུན་རང་ན་རྒྱུན་མ་ཆད་པ་ང་དང་མྱོང་བ་འདུག་སྟེ་ཡོད་པ་སང་ན་འོ་ད་རང་གཞན་སེམས་ཅན་ཚང་མ་འོ་ཟུག་གི་སྡུག་བསྔལ་ཅིག་མྱངས་འདུག། མྱོང་བཞིན་པ་འདུག། འོ་དེ་ཚང་མ་ཨེ་ནི་བདེན་པ་ཐར་ཅེས་སི་ཨེ་ནི་ཕི་ཡ་ཨེ་ནི་སངས་རྒྱས་སི་གོ་འཕང་ཐོབ་ཅེས་མིན་ད་མ་ན་འགྲིག་ཅེས་མི་ནུག། སོང་པ་སང་ན་དེ་ཕི་ཡ་ཨེ་ནི་བྱང་ཆུབ་ཀྱི་སེམས་པོ་འོ་བསམ་ཚུལ་འོ་ཟུག་ཞིག་བསམ་སྟེ་སྐྱེ་དགོས་ཤེས་ཡིན་ནོག་ཟེར་ཏེ་ནོག། ད་ལེ་དེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།